तू जा तू पड़ जा मामा कौन कौटी मामा आसीगले रोषे करिए मामा बर्तमान एटा बर्तमान खीरी बस ना खीरी बस बर्तमान मटर सोला कौन भजा हमर खाइबे मैडम खाइबे डालमा हम मिक्सचर हम पाइस विकास तू जो डालमा सब सज रखी सुंदरी कौच से काढ़ी नब हाँ एटा अलग बर्तमान आमर धेड़ इना नाचुच बर्तमान धेड़ इना बंधुक धरिकी गुड़ी समस्त फुट ढेर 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 कर निजे शहीद हो तू आ कौन शहीद करू क्या ढेड़ बर्तमान आम रोषिया इन रोषे कर विकास बेहरा विकास बर्तमान कौन हो बर्तमान पास हो या पर कौन पास पर मिक्सचर आ गए डालमा टा कहूल जो शाग अच्छा अदे बर्तन चला बर्तमान डालमा प्रिपेरेसन चलला डालमा परिया काटिले आमर मैडम बर्तमान कौन हम डालमा हम ना कौन हम बर्तमान यहाँ कौन हो काजू अदा मगज सब पेस्ट हाँ या पर डालमा हम ना कौन कल बर्तमान बापाटा एबे डालमा परिया कटा आरंभ हो डालमा कौन कौन पड़ियो डालमा रा छुई हां तापरे एडा भंडा एडा ला भंडा एडा ला कखारू एडा बीनी अरे सेटा पड़िबो मिक्स रे आ एडा एड देख से सारू पड़िबो ये तो आइटम नहीं तुम आइटम खेल एटा सारू हां एडा सारू यो ता सारू आ होची एबे बर्तमान जो जागा कटा आलू कटा वहीं जरा कटा प्रथम आलू प्रथम कटा हला तो मामा अधा मत उठो दो अधा परिया उठो दो बोले एडी से बंद करी बेबे एबे काटो परिया कटा बर्तमान परिया कटा सइला कदली बर्तमान चली कटा या पर डालमाटा बसो चुली रे बसो देख बर्तमान ये देख कखारू आलू खुंबा आलू सारू सब कटा अच्छी ये बर्तमान छुई कटा रही छुई ता पड़ो पुटल पड़ी बर्तमान कदली कटा हो कदलीटा कौन हम कटा जो आमर ए कौन हलदी पानी से पड़ो हलदी पानी पड़े से ब्लाक आसबनी कदलीटा ब्लाक आसबनी कि डालमाटा ब्लाक आसबनी है अच्छा बाइगण देन बाइगण कटा हम डालमार बाइगण पड़ो बर्तमान यहाँ कौन तोर छणा सैलानी बोधे छुई गाजर आ कौन सब फूलकोबी ये सब छणा सैलानी यहाँ कड़े कौन बस विकास पोटल आईटा खीरी खीरी टे अधिक समय जीव ना चावल खोली नहीं ना हाँ जी आप बोधे लेंबू पानी पीकी बस मैं विकास कौन पीला उठा पीगला डक पीगला आज हंसा उड़े दो तुम आज ना मिक्सर ता सहित खीरी ता सहित हूँ डालमा
ଖାଇକି ଦେଖ ଖାଇକି ଦେଖି ମତେ କେମିତି ଲାଗୁଛି ହାय ଏମାନେ କ୍ଷୀରି ବର୍ତ୍ତମାନ ରେଡ଼ି ହେଲାଣି ये रेडी होला या काम शुरू होला କ୍ଷୀରି ରେଡ଼ି ହେଲା ଦିଅର ଭାଉଜ ଡାଲମା କରିବେ ବର୍ତ୍ତମାନ ତ ମିକ୍ସ ବର୍ତ୍ତମାନ ଛଣା ହେଇକି ରହିଛି କ୍ଷୀରି ହେଇକି ରହିଗଲାଣି ବର୍ତ୍ତମାନ ବିକାଶ ଡାଲମା ବସଉଛି ତମ ଗାଣ୍ଡର ମାର ତୁ ତ ଗାଣ୍ଡି ମାର ଯାଉନା ଗାଣ୍ଡ ମାରିବ अच्छा ग्राइंडर ଖେଚୁଡ଼ି କାହା ପାଇଁ ହେଉଛି पूर्णिमा ତମ ପୂର୍ଣ୍ଣିମା ଖେଚୁଡ଼ି ବସୁଛି ବର୍ତ୍ତମାନ ଖେଚୁଡ଼ି ତାପରେ ବିକାଶ ଡାଲମା ବୋଧେ ପରିବା ସିଝିଲାଣି ନା ସିଝି ନାହିଁ ଡାଲି ସିଝିନି ପୁରୀ ଆସିଛି ମୁଁ ତା ଫୁଲ ବଡି କ'ଣ ଦେଖାଉନି କୁକୁରା ବଡି ନାତ ଖାଇବ ସେ ବିକାଶ ଗୋଟେ କ'ଣ କହିଲା ନାତ ଖେଚୁଡ଼ି ଖାଇବ ସେ କିଏ ସ୍ତ୍ରୀ ସ୍ୱତନ୍ତ୍ର ତା ପାଇଁ ବନା ହେଉଛି ଗୋଟେ ଖେଚୁଡ଼ି ଯାହା କହିବି ଏଇଟା ସବୁ ଫାଇନାଲ ତାପରେ ଭାତ ଗଲା ଇଏ ଉତ୍ତର ଡାଲମା ଉତ୍ତର କି ସାରେ ବସିକି କ'ଣ କରୁଛନ୍ତି ଆପଣ କ'ଣ ଇଏ ମ୍ୟାପ୍ ଏଠି ବସି ମ୍ୟାପ୍ ଦେଖାହେଉଛି ଏଇଟା ହେଲା କ'ଣ ମିକ୍ସର ମସଲାଟା এটা କ'ଣ ବର୍ତ୍ତମାନ ମିକ୍ସର ହେଇଗଲା ବୋଧେ ହାଁ ପୁରା ମାଲ ମହୁରେ ଆଜି ଅନିମାଟା ଆଜି ଟାଣିଦେବ ମାଲ ରେଡ଼ି କ'ଣ କରୁଛ କ'ଣ ସିଏ କ'ଣ କରୁଛି ବନ୍ଧୁ କ'ଣ ଡାଲମା ଛୁଙ୍କ ଯାଉଛି ବୋଧେ ଫୁଟିଗଲାଣି ଫୁଟେଇଛି ରେଡ଼ି ଡାଲମା ରେଡ଼ି ଏଇଟା ବିକାଶ କାହା ପାଇଁ ପଢ଼ା ହେଉଛି ବର୍ତ୍ତମାନ ଇଏ ପୂର୍ଣ୍ଣିମା ପାଇଁ ମିକ୍ସ ତରକାରୀ ଡାଲମା ଇଏ ଏଠି ଆମର ଇଏ ବସିଛନ୍ତି ବର୍ତ୍ତମାନ ବିକାଶ ଏଇନେ ଭାତ ବାଢ଼ୁଛି ରୋଷେଇ କଲା ପରିବା କାଟିଲା ଭାତ ବାଢ଼ିଲା ସେଠି ଅନ୍ୟ ତାର କ'ଣ ବଢ଼ାବଢ଼ି କରୁଛି ଆଡ଼କୁ ଟିକେ ସମସ୍ତେ ଦେଖନ୍ତୁ ଧେଡ଼ ଏଠି କ'ଣ କରୁଛି କହିଲ ଏଠି ଏଇଟା ଛୋଟ ଛୁଆ ଭଳିଆ ଏଠିକି ପେଁ ପେଁ ହେଉଛି ପ୍ୟାଣ୍ଟ ବି ପିନ୍ଧି ପାରୁନାହିଁ ଆଉ ଆଜି ନିମନ୍ତ୍ରଣ କରାହେଇଛି ବାଜି ଆମର ଆଇଛନ୍ତି ବାଜି କିଛି ପଦେ କହିବ ଆଉ ତ ମଠକୁ ଡାକିଛ ଆସିଛି ସାର୍ଟ ପ୍ୟାଣ୍ଟ ପିନ୍ଧିକି ଅରୁଆ ଖାଇକି ତମେ ଗେରୁଆ ପିନ୍ଧିବ ଶୀତ ଦେଇଥିବ ନାହିଁ ଆଚ୍ଛା ବିନା ଶୀତ ଦେଇଥିବ ବେଶ ନହେଲେ ବାଡ଼ଉଛନ୍ତି ବାଟରେ ଆଚ୍ଛା ବର୍ତ୍ତମାନ ବଢ଼ା ହେଇଛି ଡାଲମା ବଢ଼ା ହେଇଛି ଏଠି ମିକ୍ସ ତରକାରୀ ହେଇଛି ବିକାଶ ଖାଇଲାଣି ଆମର ରୁଷିଆ ମେନ୍ ରୁଷିଆ ବାଜି ବସିଲା ଧେଡ଼ ଆସ ତମେ ଆସ ଏଠିକି ନାତ ଫିରି ବୁଟିକେ ତା ଲୋଭ କ'ଣ ଲାଇଭ୍ ଯାଉଛି ହଁ ଆପଣ ଖାଆନ୍ତୁ ନା ଖାଆନ୍ତୁ ତମେ ଖାଆନ୍ତୁ ସୁନ୍ଦରୀ ଖାଉଛନ୍ତି ଜୟ ଜଗନ୍ନାଥ ଭାଇ ମାନେ ଖାଉଛ ଆଉ ଦରକାର କି ପାଇସ୍ ଟିକେ ଫାର୍ଷ୍ଟ କ୍ଲାସ୍
ସୁନ୍ଦରୀ ଖାଉଛନ୍ତି ସୁନ୍ଦରୀ ହସୁଛନ୍ତି ଖାଉଛନ୍ତି ବହୁତ ଦିନ ତଳେ ରାଗିଥିଲେ ଆଜି ଖାଉଛନ୍ତି ମନ ଖୁସିରେ ଚାଉଳ ଯଦି ନସୁଥିଲା